ܗܓܡ ܡܢܝܢܐ ܕܥܠܝܡ̈ܐ ܥܠ ܐܘ ܒܢܝܢܐ ܕܐܘ ܚܕܪܐ ܐܬܘܪܝܐ ܒܝ ܫܘܬܐ ܕܗܘܦܟܐ ܒܝ ܡܕܝܢܬܐ ܕܨܕܬܠܝܐ ܠܠܝܐ ܕܝܘܡܐ ܕܬܠܬܐ 29 ܡܝܪܚܢܐ. ܘܬܒܝܪ ܒܘܗ ܓܘܡܢܐ ܐܘ ܙܓܓܐ ܕܐܘ ܬܪܥܐ ܪܫܝܐ ܘܡܢܝܢܐ ܕܫܒܟ̈ܐ ܕܐܘ ܒܝܬ ܡܪܕܘܬܐ ܐܬܘܪܝܐ. ܐܘ ܚܝܕܐ ܐܬܘܪܝܐ ܡܘܕܥ ܠܗ ܕܡܢܝܢܐ ܡܥܠܝܡ̈ܐ ܕܟܩܠܥܝ ܗܘܘ ܪܕܝܬܐ ܒܘ ܘܗܕܐ ܕܪܕܝܬ̈ܐ ܕܐܘ ܚܕܪܐ ܐܬܘܪܝܐ ܡܣܥܪܢ ܠܗܢ ܗܕܡ̈ܐ ܕܟܢܦܩܝ ܗܘܘ ܡܘ ܚܕܪܐ ܐܬܘܪܝܐ، ܘܕܛܠܒ ܠܗ ܡܥܠܝܡܢ̈ܐ ܕܢܦܩܝ ܡܘ ܘܗܕܐ ܕܟܡܣܬܥܡܠܝ ܗܘܘ ܠܗ ܟܕ ܕܘܟܬܐ ܕܬܫܥܝܢܝܐ ܒܝ ܪܕܝܬܐ ܕܟܩܠܥܝ ܗܘܘ ܠܗ. ܐܠܐ ܐܘ ܥܠܝܡܢ̈ܐ ܡܣܥܪ ܠܗ ܘܡܗܕܕ ܠܗ ܕܟܕܥܪܝ ܠܝ ܕܘܟܬܐ ܒܡܢܝܢܐ ܪܒܐ ܕܪܕܝܬܐ. ܘܡܫܪܪ ܠܗ ܐܘ ܚܝܕܐ ܐܬܘܪܝܐ ܒܘ ܛܝܒܐ ܕܦܪܣ ܠܗ ܥܠ ܐܝ ܕܦܝܕܐ ܒܘ ܐܝܢܬܪܢܬ ܕܡܢܝܢܐ ܡܫܒܟ̈ܐ ܕܐܘ ܒܢܝܢܐ ܕܐܘ ܚܕܪܐ ܚܙܢ ܬܒܝܪ̈ܐ ܒܨܦܪܝܬܐ ܕܝܘܡܐ ܕܬܠܬܐ. ܐܡ ܡܒܘܥܐ ܕAssyria TV ܡܘܕܥ ܠܢ ܕܐܘ ܦܘܠܝܣ ܣܘܝܕܝܐ ܡܕ ܠܗ ܦܘܣܩܢܐ ܐܕ ܝܘܡܐ ܕܨܘܟܪ ܐܝ ܣܒܘܬܬ̈ܐ ܘܠܐ ܡܕܐܘܡ ܐܝ ܬܫܪܪܘܬܐ ܒܙܥܘܪܝܬ̈ܐ ܕܐܘ ܓܕܫܢܐ، ܘܐܝ ܥܠܬܐ ܕܐܘ ܦܘܣܩܢܢܐ ܗܝܐ ܕܠܝܬ ܬܚܘܝܬ̈ܐ ܡܟܦܝܢ̈ܐ ܕܡܦܬܚ ܬܫܪܪܐ ܥܠ ܐܝ ܣܒܘܬܬ̈ܐ ܝܘ. ܐܠܐ Assyria TV ܡܛܝ ܠܗ ܡܘܕܥܢܘܬܐ ܡܫܪܪܬܐ ܡܝ ܡܒܘܥܐ ܕܠܐ ܒܥܝܕ ܡܠܠܝ ܠܝ ܟܡܝܪܐ ܕܐܘ ܦܘܠܝܣ ܣܘܝܕܝܐ ܟܬ ܠܗ ܒܘ ܢܩܘܨܐ ܐܢ ܫܡܢ̈ܐ ܕܚܕ ܐܘ ܕܬܪܝ ܡܥܠܝܡܢ̈ܐ. ܐܝ ܣܝܥܬܐ ܕܐܘ ܚܕܪܐ ܕܐܘ ܒܝܬ ܡܪܕܘܬܐ ܐܬܘܪܝܐ ܒܨܕܬܠܝܐ ܩܛܪ ܠܗ ܟܢܘܫܝܐ ܠܐ ܥܝܕܝܐ ܐܕ ܝܘܡܐ ܝܘܡܐ ܕܚܡܫܐ 31 ܡܝܪܚܢܐ ܡܝ ܛܘܠ ܕܪܫܐ ܐܝ ܣܒܘܬܬ̈ܐ ܘܡܝܕܐ ܟܠܝܬܐ ܡܩܒܠ ܕܐܘ ܓܕܫܢܐ ܕܟܡܚܫܒ ܓܕܫܐ ܛܘܗܡܢܝܐ ܪܣܝܣܬ ܡܩܒܠ ܕܐܘ ܥܡܐ ܐܬܘܪܝܐ ܠܦܘܬ ܕܐ ܩܢܘܢ̈ܐ ܕܐܘ ܐܬܪܐ ܕܐܘ ܣܘܝܕ. ܐܘ ܛܝܒܢܐ ܟܫܡܥܝܬܘ ܠܗ ܒܪܘܝܚܘܬܐ ܒܦܪܣܬܐ ܕܛܝܒ̈ܐ.